າທຸກທ່ານມາອັບເດດການກໍ່ສ້າງ ງານກໍ່ສ້າງກຸຕິທີ່ພັກສົງ ກຸຕິສົງ ໃຫ້ທຸກທ່ານໄດ້ຊົມອັບເດດລ່າສຸດ. ມື້ນີ້ກໍຊິມີການເທເສົາກຸຕິ ກໍຖືວ່າຊິເປັນທີ່ເສັດສິ້ນໃນງວດແລກ ກໍຄືຫົວເສົາ, ງວດຕໍ່ໄປກໍຊິເປັນຫຼັງຄາ ເປັນງວດທີສອງ. ມື້ນີ້ມາອັບເດດໃຫ້ທຸກທ່ານໄດ້ເບິ່ງຄວາມເຄື່ອນໄຫວ ຄວາມຄືບໜ້າຂອງການສ້າງກຸຕິສົງ. ຂໍອະນຸໂມທະນາກັບເຈົ້າພາບເຈົ້າສັດທາທຸກທ່ານທຸກຄົນທີ່ໄດ້ມີສ່ວນຮ່ວມໃນການບໍລິຈາກ, ກໍສາມາດທີ່ຈະຮ່ວມບໍລິຈາກໄດ້ເລື້ອຍໆນະ ເພາະວ່າກຸຕິເຮົາກໍບໍ່ທັນໄດ້ແລ້ວເສັດນະ, ງົບເຮົາກໍບໍ່ທັນໄດ້ພໍ. ເພາະສະນັ້ນ ຜູ້ໃດທີ່ຢາກຈະຮ່ວມສ້າງກຸຕິສົງ ທີ່ພັກພະສົງ ກໍສາມາດຕິດຕໍ່ສອບຖາມຮ່ວມເປັນເຈົ້າພາບສ້າງກຸຕິໄດ້ເດີ. ໃຫ້ທຸກທ່ານຢູ່ດີມີແຮງ ສຸຂະພາບຮ່າງກາຍແຂງແຮງ ທີ່ໄດ້ມີສ່ວນຮ່ວມໃນການສ້າງກຸຕິເທື່ອນີ້. ກໍຂໍໃຫ້ທຸກທ່ານທຸກຄົນຈົ່ງປະສົບຄວາມສຳເລັດໃນຊີວິດ ໜ້າທີ່ການງານສືບໄປເດີ. ສາທຸ.